Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena 1500 ကိလေသာတို့ ဝါသနာ တလီ အထုံငွေ့ များ မငွေ့ မရိပ် ဝင်းဝင်း ဖိတ်သို့ ရွှေစိတ်ပြန်သင်း လွန်သန့်ရှင်း ၍ မင်းမင်း ပြည်သူ ကြည်ဖြူကော ရော အလိုတော် မှန် ပူဇော်ကို ခံယူတော်မူထိုက်သော ဤ အကြောင်း ကြောင့် လီ။ Arahaṃ အရဟံ ဟူသော ဂုဏ်တော်ကြီး ဖြင့် အံချီ ၍ မကုန် ဗြဟ္မဘုံ တိုင်အောင် ပြန့်လှိုင် ကျော်ကြား ထင်ရှားတော်မူပါ ပေသည် တကား။ သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena သဗ္ဗဉာဏ်အား စွမ်းပကားဖြင့် များ သင်္ခါရဝိကာရ နှင့် လက္ခဏာ ပညတ် နိဗ္ဗာန် တဟု ငါးရပ် သိရန် ဉာဏ်ရတံကို ဖောက်ပြန် မရှိ ကိုယ်တော်တိုင် သိတော်မူတတ်သော ဤ အကြောင်း ကြောင့် လီ။ Sammāsambuddho သမ္မာသမ္ဗုဒ္ဓ ဟူသော ဂုဏ်တော်ကြီး ဖြင့် အံချီ ၍ မကုန် ဗြဟ္မဘုံ တိုင်အောင် ပြန့်လှိုင် ကျော်ကြား ထင်ရှားတော်မူပါ ပေသည် တကား။ သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena သုံးပါး ရှစ်ပါး နှစ်မျိုး အားဖြင့် ဟောထား ပညာ ဉာဏ် ဝိဇ္ဇာသည် နိဗ္ဗာနဓာတ် မြတ်ရပ်သို့ ဆိုက်ကပ်ရန် ဖြင့် အမှန် သင့်သည် အကျင့် စရဏ 15 ဝါ နှင့် တကွ ဥဿုံ ပြည့်စုံတော်မူသော ဤ အကြောင်း ကြောင့် လီ။ Vijjācaraṇasampanno ဝိဇ္ဇာစရဏသမ္ပန္န ဟူသော ဂုဏ်တော်ကြီး ဖြင့် အံချီ ၍ မကုန် ဗြဟ္မဘုံ တိုင်အောင် ပြန့်လှိုင် ကျော်ကြား ထင်ရှားတော်မူပါ ပေသည် တကား။ သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena ဒီပင်္ကရာ ထွတ်ချ သနင်း ခြေတော်ရင်း မာမန်ကင်း သီရိ ဗောဓိမဏ္ဍိုင် ခန်းဝါ ပိုင်အောင် ဆယ်ခိုင် ပါရမီ စုံပြည့် ညီလျက် သုံးလီ ဘဝ များ သတ္တာ ၏ သုခ စီးပွား ကျင့်သော အားဖြင့် မိုက်မှား အယူ မိစ္ဆာ ဟူကာ ဆံမြူ တစိ မကပ်ညီဘဲ သတိ သမ္ပဇဉ် မပြတ် ရှင်လျက် သဗ္ဗဉာဏ်တော် ရကြောင်း လျော် ၍ ကြွတော်မူခဲ့သော ဤ အကြောင်း ကြောင့် လီ။ Sugato သုကရ ဟူသော ဂုဏ်တော်ကြီး ဖြင့် အံချီ ၍ မကုန် ဗြဟ္မဘုံ တိုင်အောင် ပြန့်လှိုင် ကျော်ကြား ထင်ရှားတော်မူပါ ပေသည် တကား။ သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena သတ္တောဂသ သင်္ခါရ ဟု လောက သုံးဘုံ အလုံးစုံကို အာရုံ ထင်စွာ ပိုင်းခြားကာ ဖြင့် ကောင်းစွာ ဂုဏ်ဆင်း သိမြင်တော်မူသော ဤ အကြောင်း ကြောင့် လီ။ Lokavidū လောကဝိတု ဟူသော ဂုဏ်တော်ကြီး ဖြင့် အံချီ ၍ မကုန် ဗြဟ္မဘုံ တိုင်အောင် ပြန့်လှိုင် ကျော်ကြား ထင်ရှားတော်မူပါ ပေသည် တကား။ သော ဘဂဝတော ရွှေဘုန်းတော် သခင်ရှင်တော် မြတ်ဘုရားသည် itipi iminā sakkāraṇena ဆုံးမသင့်ရန် သတ္တဝါ မှန်သော ခြောက်တလင်း ခြောက်မြောက် တံမြောက် ၍ အောက်အောက် ထက်ဂုဏ် ဆင့်ဆင့် ဆုံးဖို့ ဘုံဘုံ သင်ပေး အစဉ် ပေးလျက် ယဉ်ကျေး လျောင်း သွေးဆောင် ဆုံးမတော်မူတတ်သော ဤ အကြောင်း ကြောင့် လီ။ Anuttaro purisadammasārathi အနုတ္တရော ပုရိသဓမ္မသာရထီ ဟူသော ဂုဏ်တော်ကြီး ဖြင့် အံချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြားကာ ထင်ရှားတော်မူပါပေသည်တကား။သော bhagavā ထိုရွှေဘုန်းတော်သခင်ရှင်တော်မြတ်ဘုရားသည် itipi iminā sakkāraṇena သတ္တဝါဟော ကုန်းသဲကျော်သည် ဖောင်လောင်းငယ်သားအား နောက်ပါများကို ရေချဘေးခ ခန္ဓာရမှာ ခေမ မြေငူ ထုတ်ကယ်ယူသို့ ထိုထူးတစည်း ခဲယဉ်းပေသည် ဇာတိဇရာမရဏဟု ကန္တာရကျမ်းခရီးလမ်းမှာ ရွှေနန်းမြေငူ ပြည်နေဖို့သို့ နတ်လူဗြဟ္မာသတ္တဝါကို ကောင်းစွာဆောင်ယူကယ်တင်တော်မူတတ်သော ဤအကြောင်းကြောင့်လီ။ Satthā devamanussānaṃ သတ္တဒေဝမနုဿာနဟူသော ဂုဏ်တော်ကြီးဖြင့် အံချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။သော bhagavā ထိုရွှေဘုန်းတော်သခင်ရှင်တော်မြတ်ဘုရားသည် itipi iminā sakkāraṇena ဒုက္ခသမုဒယនិရောဓနှင့် မဂ္ဂမည်သာလေးသစ္စာကို ဦးစွာပိုင်ပိုင်သိမြင်နိုင်၍သုံးဆိုင်ဝေနေများဖို့ခြေကို မသွေအတူသိစေတော်မူနိုင်သော ဤအကြောင်းကြောင့်လီ။ Buddho ဗုဒ္ဓဟူသောဂုဏ်တော်ကြီးဖြင့် အံချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။သော bhagavā ထိုရွှေဘုန်းတော်သခင်ရှင်တော်မြတ်ဘုရားသည် itipi iminā sakkāraṇena အနုမြူသဖွယ်ပျောက်ကွယ်သိမ်မွေ့မမြင်တွေ့အောင် ရုပ်ဆောင်ဖန်ဆင်းနိုင်သော အဏိမာဘုန်းတော် စိတ်၏အလား ကောင်းကင်ဖျား၌ ပေါ်ပါလျင် မြန်ဆန်ပြန်ကြွသွားနိုင်သော လင်္ဂိမာဘုန်းတော် ကိုယ်တော်သန္တန် ဘုံအန်တိုင်ညာ မနိုင်အားဘူး ကြီးမားလေအောင် ရုပ်ဆောင်ဖန်ဆင်းနိုင်သော မဟိမာဘုန်းတော် စိတာကွယ်ကာမရှိပါဘဲ လိုရာတိုင်းပေါက် တခဏလောက်ဖြင့် ကြွရောက်နိုင်သော ပတ္တိဘုန်းတော် အဆင့်အတန်တန် ဘုံသဏ္ဍာန်ကို စီမံဖန်တီး တခဏတည်းဖြင့် ပြီးစီးနိုင်သော ပါကမ္မဘုန်းတော် ကိုယ်တော်မြတ်၏စိတ်ဓာတ်တော်မှာ စ၍မကြွင်း လူနတ်မင်းကို ပိုင်နှင့်အုပ်စိုးလွှမ်းမိုးနိုင်သော ဣတိတဘုန်းတော် သမ္မာပဇ္ဇာပဉ္ညာကို ဝင်စံလိုက တခဏချင်းပိုင် ဝင်စားနိုင်သော ဝတိတဘုန်းတော် ကိစ္စတခု ပြုစုတုန်းပင် ပြည့်စုံခြင်းသော စောလျင်မသွေ ပြည့်စုံစေနိုင်သော ယထာကာမဝတိကဘုန်းတော် ရှစ်ဘုံအပြားဤသောအားဖြင့် ထင်ရှားလေဘိ ဣတရိယဘုန်းတော် ကိလေသာရန်ပယ်ဖြတ်လမ်းဖို့ နိဗ္ဗာန်ဖိုးမှ ကိုးချက်အပြား လောကုတ္တရာတရားတည်းဟူသော ဓမ္မဘုန်းတော် ဟုတ်တိုင်းမှန်စွာ ဖြစ်ပေါ်လာ၍ ကမ္ဘာတိုက်ပေါင်း သောင်းလောကရ ပဲ့တင်ထက်မြက် နှံ့စပ်သီတင်းကျော်စောခြင်းဟူသော ရသဘုန်းတော် ရွှေမျက်နှာတော် လက်ခြေတော်မှာ စ၍မကြွင်း ပင်လုံးဝင်သည် ပန်းမင်းအနေ ကျက်သရေမင်္ဂလာ စုဝေးကာဖြင့် လွန်စွာတင့်တယ် သပ္ပရောမူသော သီရိဘုန်းတော် အလိုတော်အတိုင်း တောင့်တတိုင်းပင် မစွမ်းမတွ ပြီးစီးရသည့် ကာမဘုန်းတော် တလောကလုံး ညိုယုံကိုးစား အားထားဖို့ရာ လွန်စွာကြိုးကုပ်အားထုတ်တော်မူသော ပယတ္တဘုန်းတော် ဤခြောက်ဖော်ဂုဏ် ဘုန်းတော်ဟုနှင့် ပြည့်စုံတော်မူသော ဤအကြောင်းကြောင့်လီ။ Bhagavā ဘဂဝါဟူသော ဂုဏ်တော်ကြီးဖြင့် အံချီ၍မကုန် ဗြဟ္မာဘုံတိုင်အောင် ပြန့်လှိုင်ကျော်ကြား ထင်ရှားတော်မူပါပေသည်တကား။